ເຫັດຟາງເອົາມາເຮັດລາບກິນແບບນີ້ກໍແຊບຄືກັນເດ້ພີ່ນ້ອງ. ສ່ວນໂຕຂ້ອຍເຫັດຟາງເຮັດຫຍັງກໍແຊບເບິດ, ແຕ່ວ່າເຮັດປົ່ນເຮັດແຈ່ວຫຼາຍເທື່ອແລ້ວຈັ່ງຊີ້ ມື້ນີ້ຊິມາຖ່າຍເຮັດລາບເຫັດຟາງໃຫ້ເບິ່ງ. ໃຜເຄີຍເຮັດກິນ ຫຼືວ່າໃຜມັກກິນແບບນີ້ແດ່ພີ່ນ້ອງ. ມື້ນີ້ໄປຕະຫຼາດຍ່າງຜ່ານກອງເຫັດຟາງ ອົດບໍ່ໄດ້ຄືເກົ່າ, ພວກເຈົ້າຊື້ມາຄືເກົ່າເລີຍ. ໂລໜຶ່ງນີ້ບໍ່ໄດ້ຖືກເດ້ ຕະຫຼາດຊ່ອງເມັກພີ່ນ້ອງ, ເພິ່ນຂາຍກິໂລລະ 150 ບາດ, ຕະຫຼາດສິລິນທອນເພິ່ນຂາຍກິໂລລະ 120 ພີ່ນ້ອງ. ອັນນີ້ກໍບໍ່ວ່າກັນໄປເນາະ, ແລ້ວແຕ່ພື້ນຖິ່ນ ຫຼືວ່າແລ້ວແຕ່ສະຖານທີ່ທີ່ເພິ່ນຂາຍ ຫຼືວ່າເພິ່ນເຊົ່າ. ພວກເຈົ້າເຮັດລາບເຫັດຟາງກໍເຮັດງ່າຍແຮງເລີຍ, ກໍເຮັດຄ້າຍໆຄືເຮັດລາບປົກກະຕິເລີຍ, ໃສ່ເຄື່ອງຄຽງ ພວກເຄື່ອງສະໝຸນໄພ ຫຼືວ່າພວກຜັກຫອມຕ່າງໆນານາຊະນິດ ຕາມທີ່ເຮົາມັກເຮົາຊອບໄດ້ເລີຍພີ່ນ້ອງ. ໝາກພອກໝາກພິກນີ້ກໍມາຫັ່ນ ຫຼືວ່າຫອມແດງກໍມາຫັ່ນແບບນີ້. ສ່ວນເຫັດຟາງນີ້ເຮົາໄດ້ມາ ເຮົາກໍມາຫັ່ນຕາມຄວາມມັກ ຫຼືວ່າຄວາມພໍດີພີ່ນ້ອງ. ເຄື່ອງຄຽງ ແລະ ວັດຖຸດິບພ້ອມ ໄປເຮັດກັນເລີຍ. ທີເດັດທີ່ຂາດບໍ່ໄດ້ກໍໃສ່ນ້ຳປາແດກພູແສງຈັນເຂົ້າໄປນຳເລີຍ. ເຫັດຟາງນີ້ຂ້ອຍຊິເອົາໄປໜຶ້ງກ່ອນພີ່ນ້ອງ, ໜຶ້ງໃສ່ຫວດ ຫຼືວ່າເອົາໄປຂົ້ວກໍໄດ້ເດີ. ຖ້າສົມມຸດຜູ້ໃດຂີ້ຄ້ານໜຶ້ງ ຂົ້ວແປັບດຽວກໍສຸກແລ້ວ. ແຕ່ວ່າຂ້ອຍມັກເຮັດແບບໜຶ້ງແບບນີ້ນະພີ່ນ້ອງ, ໜຶ້ງແປັບດຽວກໍສຸກແລ້ວ ປະມານ 10 ປາຍນາທີ. ບາດນີ້ກໍເອົາມາເທໃສ່ກະລະມັງເລີຍ. ໂອ້ຍ ເປັນຕາແຊບຂະໜາດ ຫອມໂຮຍໆໂລດພີ່ນ້ອງ. ໃສ່ຜົງນົວເຂົ້າໄປ ໃສ່ພິກປົ່ນ ໃສ່ພວກເຄື່ອງຄຽງທີ່ເຮົາຫັ່ນລົງໄປໄດ້ເລີຍ. ໃສ່ເຂົ້າຂົ້ວໄປຫຼາຍໆ ຫົດນ້ຳປາແດກລົງໄປ ໃສ່ນ້ຳປາເພີ່ມໜ້ອຍໜຶ່ງ. ບາດນີ້ກໍໃສ່ນ້ຳໝາກນາວ ພວກເຈົ້າ ບີບໃສ່ ແລ້ວກໍໃສ່ຕົ້ນຫອມອີ່ຫຍັງທີ່ວ່າເຮົາຫັ່ນໄວ້ ຄົນໂຄເລໂຄເລໃຫ້ມັນເຂົ້າກັນ ເປັນອັນເສັດສິ້ນພີ່ນ້ອງ. ໜ້າຕາ ແລະ ສີສັນມັນຈະເປັນປະມານນີ້ ເອົາໄປກິນກັບເຂົ້າໜຽວຮ້ອນໆ ຫຼືເອົາໄປກິນກັບພວກຜັກສອກຜັກສົດນີ້ ຖືວ່າເລີດຢູ່ເດີ. ໃຜບໍ່ເຄີຍເຮັດ ລອງໄປເຮັດກິນເບິ່ງ ເຮັດງ່າຍ ແຖມປະຢັດງົບອີກ. ເອົາໝາກພິກດູກໂດດໃສ່ໂລດ ບາດນີ້ໄປກິນແລ້ວມັນຈະໄດ້ເຈັບກະເພາະຂຶ້ນຕື່ມອີກ. ສ່ວນເຄື່ອງຄຽງທີ່ຈະເອົາມາກິນກັບມື້ນີ້ ຂ້ອຍເລືອກເປັນໝາກແຕງພີ່ນ້ອງ, ໝາກແຕງກັບຜັກກາດກວາງຕຸ້ງ. ເຮັດລາບ ຫຼືເຮັດອີ່ຫຍັງຊີ້ ພວກອັນໂຊດອກໂຊດຽມອີ່ຫຍັງມັນກໍຫຼາຍເຕີບນະ, ເອົາໝາກແຕງມາກິນຄູ່ເຂົ້າກັນອຳລຳໂລດພີ່ນ້ອງ. ໃຜບໍ່ເຄີຍເຮັດ ລອງໄປເຮັດກິນເດີ ແຊບໆ.